ଗୋଷ୍ଠୀର ମୁଁ ପ୍ରେସିଡେଣ୍ଟ ଅଛି ରାଧାକୃଷ୍ଣ ଏସ୍ଏଚ୍ଜି ଗ୍ରୁପରେ। ଆମର ଯୋଉ ଆମେ କରୁଛୁ ମଙ୍ଗଳା ମଞ୍ଚରେ ତାକୁ ଲିଡର କରିଥିଲୁ ସେକ୍ରେଟେରୀ, ଆମ ମିଶନ ଶକ୍ତିରେ ସିଏ ହଉଛି ଇସି ମେମ୍ବର, ସିଏ ହଉଛି ସେକ୍ରେଟେରୀ ଅଛନ୍ତି। ତେଣୁକରି ସିଏ ଆମକୁ କହିଲେ ଯେ ଗ୍ରୁପ ପଇସା ଆସିଛି। କିଏ ଦେଇଛି? ସେ କହିଲେ ଆମର ଗଭର୍ଣ୍ଣମେଣ୍ଟ ତରଫରୁ ପଇସା ଆସିଛି, ବିଜେଡି ବୋଲି ସେ କହୁନି, ସେ କହୁଛି ମତେ ଆସିଛି ପଇସା, ଆସିଛି ଯେତେବେଳେ ପଇସା ଆମକୁ ହଜାର ଲେଖାଏଁ ଆସିଛି ବୋଲି କହିଲେ। ତେଣୁକରି ଆମକୁ ଯେତେବେଳେ ଆଜି ପର୍ଯ୍ୟନ୍ତ ପଇସା ନଦେଲେ, ତେଣୁ ଆମକୁ କାଲି ଆଜି ସକାଳେ ଲଖେଇ କହିଲେ ଯେ ତମେ ପଇସା ଏତିକି ଆସିଛି ନିଅ। କେତେ ନା ତମ ଆଠ ଜଣଙ୍କର ପଇସା ଆସିଛି କି? ଆଠ ଜଣଙ୍କର ପଇସା ଆମେ କାହିଁ ନେବୁ? ଆମ ଗ୍ରୁପ ତ ଏଗାର ଜଣ, କାହିଁକି ଆମ ଗ୍ରୁପଟା ଭାଙ୍ଗିବା ପାଇଁ ତମେ କରିଛ? ତେଣୁକରି ଆମେ ପଇସା ନବାର ନାହିଁ କି ଭୋଟ ଦବାର ନାହିଁ। ହଁ, ଯଦି ବି ଆମେ ଯାହା କରିମୁ, ତେଣୁକରି ତମେ ଆମକୁ ଜବରଦସ୍ତ କରୁଛ, ବାଧ୍ୟବାଧକତା କରୁଛ, ତେଣୁକରି ଆମ ତିନି ଜଣ ଲୋକ ଯେତେ ନ ନେଇଛନ୍ତି, ଆମେ ଏଠୁ ତମ ପଇସାକୁ ନେବୁନି କହିକି ଆମେ ପଳେଇବୁ। ତାପରେ ହଉଛି କହିଲେ ଯେ ତତେ ପଇସା ଆମେ ତା ଦ୍ୱାରା ଯାଇ ସବୁ ପହଞ୍ଚିଗଲୁ ଆମ ଗ୍ରୁପଟା, ସେ କହିଲେ ମୋ ଦ୍ୱାରା କାହିଁ କୀର୍ତ୍ତନ କରୁଛ? ଆମେ କହିଲୁ କାହିଁ କୀର୍ତ୍ତନ କରୁଛୁ ନା, ଆମେ ତମକୁ ଇସି ମେମ୍ବର, ଆମେ ତମକୁ ସେକ୍ରେଟାରୀ କରିଛୁ, କାରଣ ଆମର ଅଧିକାର ତମ ଉପରେ ଅଛି, ଯେତିକି ତମେ ତା ଉପରେ ପର୍ଯ୍ୟନ୍ତ ଯିବ, ଆମର ଅଧିକାରଟା ତମ ଉପରେ ରହିଛି। ତମ କତିରୁ ଯାହା ଶୁଣିବୁ, ଶୁଣିଲା ପରେ ଆମେ ତମ ପଇସା ବାଟୁ ତମ ପାଖରୁ, ତେଣୁକରି ତମ କତିରୁ ଆମେ ପଇସାଟା ପାଇସାରିଲା ପରେ ଆମେ ଯାଇକି ଆଉ ଯୋଉ ପର ଷ୍ଟେପ୍ ନେବୁ। ସେ ଲୋକ କିଏ କହିଲେ ଯେ ଯୋଉ କିଏ ପୂର୍ବତନ ସରପଞ୍ଚ, ସିଏ ହଉଛନ୍ତି କିଏ ଭୁଆନ, ରମେଶ ସାହୁ, ରମେଶ ସାହୁ ତାର ନା, ସେ ଏକା ବି କହିଲା କହି ତା କତି ଫୋନ ଲଗେଇ ଦେଲା ଯେତେବେଳେ, ସେଠୁ ଆମର ଜଣେ ମେମ୍ବର ଥିଲେ, ସେ କହିଲେ ଭୁଆନ ତୁ କିଏ କି ତୁ ପଇସା ଦେଇଛୁ? କହିଲେ ଯିଏ ଦଶ ହଜାର ଦଉଛି ତମେ ସେଠି ଚାଲିଲା, ତମ ଗ୍ରୁପ ପିଛା ଯିଏ ଦଶ ହଜାର ଦେଇଛି ଆମେ ଦଶ ହଜାର ଟଙ୍କା ଦେବୁନି, ତେଣୁକରି ଦଶ ହଜାର ଟଙ୍କା ତମେ ଯାହାକୁ ଯିଏ ଦେଇଛି ତମେ ସେଠି ଚାଲିଯ। ଆଉ ଏଟା ହଉଛି ଏ ଗ୍ରୁପ ପଇସା ନୁହେଁ, ଏଟା ଆମକୁ ଦଳୀୟ ପଇସା ଦିଆ ହେଇଛି, ଦଳୀୟ ପଇସା ଦିଆ ହେଇଛି, ଯଦି ତମେ ଆଠ ଜଣ ଦବ ଆଉ ତିନି ଜଣ କୁଆଡେ ଯିବି? ଇଏ କହିକି ଆମ ଦ୍ୱାରା ଆମେ ଦଳୀୟ ମାନେ କୋଉ ଦଳୀୟ? ଭାନୁମତି ସେନାପତି, ସେ କଣ ଅଛନ୍ତି? ସେକ୍ରେଟେରୀ ଅଛନ୍ତି, ସେ ପଇସା ରହିଛି, ତାଙ୍କୁ ମାଗିବାରୁ ସେ ଏଇ କଥା କହିଲେ। ବର୍ତ୍ତମାନ ତମର କାର୍ଯ୍ୟକ୍ରମ କଣ ରହୁଛି? ସମସ୍ତେ ରହିଛନ୍ତି ଯେ ଆମର ହଉଛି ପଇସା, ଆମ କାହିଁକି ଆଠ ଜଣଙ୍କୁ ପଇସା ଦିଆହେଲେ ପଇସା ତ ଆସିଛି, ତେଣୁ ସବୁ ଗ୍ରୁପ ମା ମାନେ ଏକାଠି ହେଲେ ଆମକୁ କାହିଁ ପଇସା ଦିଆହେଲାନି? ଯଦି ଗ୍ରୁପରେ ନ ଦିଆହେଲା ସେମାନଙ୍କୁ ପଚାରିଲା, ସେ ଦଳୀୟ ପଇସା, ଦଳୀୟ ପଇସା ଯଦି କାହିଁ ଆଠ ଜଣ ପାଉଛନ୍ତି ଆଉ ଚାରି ଜଣ କାହିଁ ପାଇବେନି? ତାହେଲେ ଏପର୍ଯ୍ୟନ୍ତ ପଇସା ଚାରି ଜଣ କଣ ସେ ମାନେ ଚାରି ଜଣ ସେ କାଟି ଦଉଛନ୍ତି, କାଟି ଦଉଛନ୍ତି କଣ କାରଣ କହୁଥିବେ? ଫୁଲ ହେଇଥିବ କି ତମର କଣ ହେଇଥିବ? ଫୁଲ ପାଇଁ ମିଟିଂ ତମେ ଯାଇନ, ତମେ ଅମକେଇ ଗଛ, ତମେ ଇଏ ଗଛ, ତମେ ମିଟିଂ ଯାଇନ, ବିଜେଡି ମିଟିଂ ଯାଇନାହାନ୍ତି, ବିଜେପି ମିଟିଂ ତ ସମସ୍ତେ ଯାଇପାରିବେ କି? ତା ଭିତରେ ଆମେ ଚାରି ଜଣ ପାଞ୍ଚ ଜଣ ଯାଇଛୁ ନା। ଆଚ୍ଛା ଶୁଣ, ଗଲା ସେ କଥା, ଏଇ ଯୋଉ ଭାନୁମତି ସେଠୀ ସେନାପତି, ଭାନୁମତି ସେନାପତି ତମକୁ କଣ କହିଲା? ପଇସା ଦବ ନା ନାହିଁ? ନା କହିଲା, ଆମକୁ ଦେଇନାହାନ୍ତି। ଆଚ୍ଛା, ଯୋଉ ପଇସା ଦେଲା ବେଳେ କଣ କଣ ସବୁ ନିୟମ ସେ ରଖୁଛନ୍ତି? ନିୟମ କରିବ ସଖୁଙ୍କୁ ଦବା ପାଇଁ, ଭୋଟ ଦବା ପାଇଁ, ନିୟମ କରୁଛନ୍ତି ସମସ୍ତଙ୍କୁ, ସମସ୍ତ ମହିଳା ମାନଙ୍କୁ ନିୟମ କରିକି କଣ କହୁଛନ୍ତି? ବିଜେଡି ତମ ତମ ନାଁ କ'ଣ? ମଧୁବଳା ସାହୁ। ଘର ଗୋରପୁର? ଆଚ୍ଛା ଆଚ୍ଛା, ତମେ କୋଉ ମୋ ସାଙ୍ଗର ନା କୋଉ ସ୍ୱୟଂ ସାହା? ରାଧାକାନ୍ତ। ତମର କୋଉ ଏସ୍ଏଚ୍ଜି ଗ୍ରୁପ? ରାଧାକୃଷ୍ଣ। ତମର? ରାଧାକୃଷ୍ଣ, ରାଧାକୃଷ୍ଣ ସେକ୍ରେଟେରୀ। କଣ ଅସୁବିଧା ହେଇଛି? ପଇସା ଆଗେ କାଲି ଠୁ ପଚାରିନୁ, କହିଲେ ହଁ ଆଇଛି। କଣ କି ପଇସା ମତେ ସେଇଟା କୁହ? ମହାସଂଘ ପଇସା ବା। ମହାସଂଘ ପଇସା କିଏ ଆଣିଥିଲା? ସେଇ ଭାନୁମତି ସେନାପତି। ଭାନୁମତି ସେମାନେ ଆଣିଥିଲା, କଣ ପାଇଁ ଆଣିଥିଲା? କହିଲେ ବା ଆମ ଏସ୍ଏଚ୍ଜି ଗ୍ରୁପକୁ ସବୁ ଦେମି, ସ୍ତ୍ରୀ ଲୋକମାନେ ସବୁ ଶଙ୍କରେ ଭୋଟ ଦେବେ। ଆଚ୍ଛା, ସେଠୁ କଣ ଅସୁବିଧା କଣ ହେଇଛି? ଏବେ ଏବେ ବା ମନା କରୁଛନ୍ତି ଦମୁନୁ ଦମୁନୁ କଣ ସେ କହୁଛି? କଣ ପାଇଁ ଦବନି? ତମେ ନିର୍ମାଲ୍ୟ ଛୁଇଁକି ନିୟମ କରିବ, ଶଙ୍କରେ ଭୋଟ ଦବ ନା ବବି ଦାସକୁ? ବବି ଦାସକୁ ଦେନେ ପଇସା ଦମୁ। ଆଚ୍ଛା, ତାପରେ ତମେ କଣ କହିଲ? ଫେରେ ତମର ମତ କଣ? ଆମେ କେମିତି ନିର୍ମାଲ୍ୟ ଛୁଇଁକି ନିୟମ କରିବୁ? ଆମେ ତୁ ନା ଆସୁନୁ, ତୋ ମୋଟର ହାତ ଦେଇ କହିମୁ ହଁ ଆମେ ଶଙ୍କରେ ଭୋଟ ଦମୁ? ହଁ ହଁ, ଠିକ ଠିକ। ଆଉ ହେଠୁ ସେ ତା ପରବର୍ତ୍ତୀ କାର୍ଯ୍ୟକ୍ରମ ତମେ ବର୍ତ୍ତମାନ କଣ ଚାହୁଁଛ? ଆମେ ସେଇଆ ଚାହୁଁଛୁ ଜଣେଇମୁ, ସେ ଆମେ କହୁଛୁ ତମେ ନ୍ୟାୟ ଚାହୁଁଛ? ନ୍ୟାୟ ଚାହୁଁଛୁ କଣ ହେଇଛି ଅସୁବିଧା? ସେଇ ପଇସା କଥା ଆମେ ଦିନେ ଆସି କହିଲୁ, ସେ ହଉଛି ଗରମ ଦେଖେଇ ସୋଜି। କଣ କି ପଇସା? ସେଇ ଗ୍ରୁପ ପଇସା ଆସିଲା, ଗ୍ରୁପ ହଜାର ଦଶ ହଜାର ଟଙ୍କା, ସେମାନେ ନା ଦଶ ହଜାର ଟଙ୍କା ଆସିଲେ ତମେ ଭୋଟ ଦବନି, ମୁଁ ତମକୁ ଦେବିନି। ଆମେ ଭୋଟ କୋଉଥର ଦବା ପାଇଁ କହିଲା? ଶଙ୍କରେ ନଦେନେ ପଇସା ଦେବିନି।
अच्छा अच्छा सेठ भाषा खराब कर सुधला कला कौन सुधला कौन सुधला असभ्य भाषा गाली बोलत हां असभ्य भाषा गाली देला कला मो तमे किछ कहि परबो नै मोर पाता उचार नै गेला नै मो तमे किछ कहि परबो नै भाषा खराब कर सुधला एबे एबे तमे कोन चाहौ जो आमे जाऊ नहाय चाहौ तो अच्छा हमर पैसा दरकार नै हमर से नाय दरकार एडी कोन असुविधा है छि आज अभावनीय घटना है छि जा फले कि स्त्री लोक तमे सब एकठी छ कोन कहिले आ बिषय पुखान पुख पुखान पुखान कथा होची मो मो मिसेज अछंती सेक्रेटरी आज से को ग्रुप रे राधा कुछ तो ऐसे जीरे अछंती ऐसे कोन अभावनीय घटना है ताकर कोन पैसा आसीतिला से सकाळे हम घर गति आसीतिला अच्छा के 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 से भानुवती सेनापति तां घर टा हमर तुलसीपुर तुलसीपुर से कोन अछंती से अछंती महासंघ रे कोन अछंती अच्छा कोन से कहले घर को आसी घर को आसी कहले तमर त पैसा आसीछि 5000 टका लेखा आ तम ग्रुप रे जो माने अछंती 3 जण फुलु वोट देबे आ ताकर पैसा आसीने आ तम समस्त तुमरी भी काटी देतिले आ तम स्वामी बीजेपी बोली से काटी देतिले मु बहुत झगड़ा झंडी करके आनली पैसाटा कारण प्रेसिडेंट सेक्रेटरी केमते काटी दबो आ दबो कोई जुमा पैसाटा तमरो आनीनी आ तम एतिक माने 3 जण को पैसा काटी देछन आ अवशिष्ट पैसा तम नियो ये कहले कौन आम ग्रुप भांगी दमु कि तू पढ़ा जा जदि दब समस्त दब जदि न दब कह दबन अच्छा सन्ध्या पुणी आसला आसिक तुम पैसा नब ना नब नहीं ये समस्ते डका डके कौन मुझे जानी मुझे जानी घर से कौन आज पैसा दौरान कारण कौन पैसा दौरान भोट दब शखरे शखरे क्या क्या देवे बबी दास को बबी दास तो ढड़ा ही ना माँ ढड़ा होती बबी दास सन्ध्याराणी दास सन्ध्याराणी दास को भोट देने आम पैसा पैसा दमु अच्छा पैसा किए दे पूर्वतन सरपंच ममता साहूर स्वामी रमेश साहू आउ लिटू दास लिटू दास मान भल ना हूँ प्रफुल्ल कुमार दास हाँ भाई चेयरमैन अच्छे भाई चेयरमैन अच्छे अच्छा से सब यार तुम्हें कौन चाहू कौन चाहूँगी जहाँ मेसेज ग्रुप वाला कहे आम तो किसी आईनगत कार्यानुषान हम न्याय मिल कौन न्याय मिलवा दरकार प्रकृत पुंगानुपुख तदंत हो मानने समस्ते जाणी दरकार ओडिशा सारा जाणी दरकार पैसा भोट किणा हो कि ना खाली पैसा देखिए से भोट किन घटना होती आज एत स्त्री लोक तुम गाँव रू लोक मैंने रुंडुभूत होती यार कारण कौन कारण हूँ बीजेडी आसिक स्वयं सहायक गोष्ठी मान पैसा देखिए नियम कर निर्माल्य धर पैसा नि भोट दब किए पैसा दौर बबी दास बबी दास का माध्यम रे दै ता कर्मी माध्यम रे कर्मी के ता कर्मी जो माने रहले एठी कर्मी के रमेश साहू रमेश साहू आउ ता रमेश साहू का माध्यम रे दै छी ता कर्मी माने को माध्यम रे दै छी मु कोन जानि छी के माध्यम रे दै छी अरे जो ग्रुप पैसा दउ छिन का माध्यम रे दउ छिन ग्रुप रे के त थिबे हां ग्रुप रे लीडिंग जो माने करछन त ग्रुप रे लीडिंग करछन ता ना को हमर महल महालक्ष्मी ग्रुप कोन ता ना भानु सेनापति भानुमत सेनापति आमर गोष्ठी भागिना बोले भानुमत सेनापति कथि से मास हमरे सेक्रेटरी ताकू जाई पैसा मागिले से नियम करूची जे शंखरे भोट दब जदि मु तुमको पैसा देमी ये कहले तू किए कि आमको नियम कर पैसा मो कटिक मो इच्छा मुझा कर पैसा पैसा दे बबी दास अच्छा हम भी होता मुंडो बिकियो हां मुंडो बिकियो त हम ना आउ हमें मुंडो बिकियो नै बोलियो कहिनु हां हमें बबी दास कते मुंडो बिकियो हमरा कटिया दकर माने पैसा के किनिया पई चाहन वोट ना हमें कि हमें पैसा देकि न दबलु हमें पैसा नै कि वोट दबलु जदि आपणको आम भिडियोटी भल लगा तबे आम चैनल को लाइक शेयर और सब्सक्राइब करने को जमा भी भूलंतु नहीं।